ໃນເລື່ອງລາວການຊົງສ້າງ, ພະເຈົ້າຊົງສ້າງຊາຍ ແລະ ຍິງ. ຜູ້ຊາຍຊື່ອາດຳ, ຜູ້ຍິງຊື່ເອວາ. ທັງສອງອາໄສຢູ່ໃນສວນ ແລະ ດູແລສວນນັ້ນ. ໃນສວນນັ້ນມີງູຢູ່ ແລະ ມັນສະຫຼາດກວ່າສັດອື່ນໆທີ່ພະເຈົ້າໄດ້ຊົງສ້າງໄວ້. ງູຖາມຍິງນັ້ນວ່າ, ຈິງຫຼືທີ່ພະເຈົ້າຕັດວ່າ, ເຈົ້າບໍ່ສາມາດກິນຜົນລະໄມ້ຈາກຕົ້ນໃດໃນສວນໄດ້? ຍິງນັ້ນກໍຕອບງູໄປວ່າ, ເຮົາກິນຜົນຈາກຕົ້ນໄຫນກໍໄດ້, ຍົກເວັ້ນຕົ້ນໄມ້ທີ່ຢູ່ກາງສວນນັ້ນຫ້າມກິນ ແລະ ແຕະຕ້ອງມັນບໍ່ໄດ້, ບໍ່ຊັ້ນເຮົາຊິຕາຍ. ແຕ່ງູເວົ້າກັບເທີວ່າ, ບໍ່ຈິງດອກ, ຫາກເຈົ້າກິນຜົນລະໄມ້ນັ້ນ, ເຈົ້າຈະບໍ່ຕາຍ. ພະເຈົ້າຊົງຮູ້ດີວ່າເຈົ້າຈະເປັນເໝືອນພະເຈົ້າ, ຄືຮູ້ດີ ແລະ ຮູ້ຊົ່ວ. ເມື່ອຍິງນັ້ນເຫັນວ່າຜົນລະໄມ້ນັ້ນສວຍ ແລະ ໜ້າຮັບປະທານ ແລະ ເປັນທີ່ປາດຖະໜາ, ຈຶ່ງລັບຜົນລະໄມ້ນັ້ນມາກິນ. ແລ້ວສົ່ງໃຫ້ສາມີຂອງນາງ, ແລ້ວເຂົາກໍກິນດ້ວຍ. ແລະ ທັນໃດນັ້ນ ພວກເຂົາກໍຮູ້ຕົວເອງເປືອຍກາຍ, ຈຶ່ງເອົາໃບໄມ້ມາຄຸມໂຕ. ບ່າຍວັນນັ້ນ, ອາດຳກັບເອວາໄດ້ຍິນພະເຈົ້າເດີນຢູ່ໃນສວນ ແລະ ພວກເຂົາກໍຊ່ອນຕົວຢູ່. ແລະ ພະເຈົ້າຊົງຮຽກອາດຳວ່າ, ເຈົ້າຢູ່ໃດ? ອາດຳຕອບວ່າ, ຂ້າພະອົງໄດ້ຍິນສຽງຂອງພະອົງ ແລະ ຂ້າພະອົງກໍຢ້ານ, ເພາະວ່າຂ້າພະອົງເປືອຍກາຍຢູ່, ຂ້າພະອົງຈຶ່ງຊ່ອນຕົວຈາກພະອົງ. ພະເຈົ້າຈຶ່ງຕັດຖາມເຂົາວ່າ, ໃຜບອກເຈົ້າວ່າເຈົ້າເປືອຍກາຍຢູ່? ເຈົ້າໄດ້ກິນຜົນລະໄມ້ຈາກຕົ້ນໄມ້ນັ້ນ, ເຊິ່ງເຮົາສັ່ງເຈົ້າໄວ້ວ່າຫ້າມກິນແລ້ວຫຼື? ອາດຳຕອບວ່າ, ຍິງຊຶ່ງພະອົງຊົງປະທານໃຫ້ຢູ່ກັບຂ້າພະອົງນັ້ນ, ນາງໄດ້ສົ່ງຜົນລະໄມ້ຈາກຕົ້ນໄມ້ໃຫ້ຂ້າພະອົງກິນ. ພະເຈົ້າຈຶ່ງຖາມເອວາວ່າ, ເຈົ້າເຮັດຫຍັງລົງໄປ? ແລ້ວເອວາກໍຕອບວ່າ, ງູລໍ້ລວງຂ້າພະອົງ, ຂ້າພະອົງຈຶ່ງກິນ. ແລ້ວພະເຈົ້າກໍລົງໂທດເຂົາແຕ່ລະຄົນ, ແລ້ວເວົ້າກັບງູວ່າ, ເພາະເຈົ້າທຳເຊັ່ນນີ້, ເຈົ້າຈະຖືກສາບແຊ່ງ. ຕັ້ງແຕ່ວັນນີ້ເປັນຕົ້ນໄປ, ເຈົ້າຈະເลื้ອຍໄປດ້ວຍທ້ອງຂອງເຈົ້າ, ແລະ ເຈົ້າຈະກິນຜົງຂີ້ດິນຕະຫຼອດວັນເວລາໃນຊີວິດຂອງເຈົ້າ. ເຮົາຈະທຳໃຫ້ເຈົ້າກັບຍິງນັ້ນເປັນສັດຕູກັນ, ທັງເຊື້ອສາຍຂອງເຈົ້າກັບເຊື້ອສາຍຂອງນາງ. ວັນໜຶ່ງລູກຫຼານຂອງຍິງນັ້ນຈະພິຊິດມານຊາຕານ. ພະເຈົ້າຕັດກັບຍິງນັ້ນວ່າ, ເຮົາຈະເພີ່ມຄວາມເຈັບປວດໃຫ້ກັບເຈົ້າ ເມື່ອເຈົ້າຄອດບຸດ. ເຈົ້າຍັງຕ້ອງການສາມີຂອງເຈົ້າ, ແຕ່ເຂົາຈະມີອຳນາດເໜືອເຈົ້າສະເໝີ. ພະເຈົ້າຕັດແກ່ຊາຍຜູ້ນັ້ນວ່າ, ເພາະເຈົ້າໄດ້ຟັງສຽງຂອງພັນລະຍາເຈົ້າ, ບັດນີ້ແຜ່ນດິນໂລກຈະຖືກສາບແຊ່ງເພາະເຈົ້າ. ແຜ່ນດິນຈະງອກຕົ້ນໄມ້ທີ່ມີໜາມ ແລະ ຜັກທີ່ມີໜາມແກ່ເຈົ້າ, ແລະ ເຈົ້າຈະກິນຕະຫຼອດຊີວິດດ້ວຍການທຳງານໜັກ ແລະ ຢາດເຫງື່ອຂອງເຈົ້າ. ຍິ່ງກວ່ານັ້ນ, ວັນໜຶ່ງເຈົ້າຈະຕ້ອງຕາຍ ແລະ ຮ່າງກາຍຂອງເຈົ້າຈະເປັນຜົງຂີ້ດິນ. ແລະ ພະເຈົ້າຊົງສ້າງເສື້ອຜ້າຈາກໜັງສັດສຳລັບອາດາມ ແລະ ເອວາ ແລະ ພະອົງຊົງແຕ່ງໂຕໃຫ້ພວກເຂົາ. ແລ້ວພະເຈົ້າຕັດວ່າ, ບັດນີ້ມະນຸດຮູ້ເຖິງຄວາມແຕກຕ່າງລະຫວ່າງຄວາມດີ ແລະ ຄວາມຊົ່ວ. ຖ້າພວກເຂົາກິນຜົນລະໄມ້ແຫ່ງຊີວິດ, ພວກເຂົາຈະຢູ່ຕະຫຼອດໄປ. ດ້ວຍເຫດນີ້, ພະເຈົ້າຈຶ່ງຊົງຂັບພວກເຂົາອອກຈາກສວນເອເດນ, ທີ່ຊຶ່ງອາດາມຢູ່ໃນສວນທີ່ພະເຈົ້າຊົງສ້າງໄວ້ນັ້ນ. ດັ່ງນັ້ນ, ພະເຈົ້າໄດ້ຊົງຕັ້ງທູດສະຫວັນເຄຣູບໄວ້ທີ່ຂ້າງສວນນັ້ນ, ເພື່ອບໍ່ໃຫ້ຜູ້ໃດເຂົ້າໄປເຖິງຕົ້ນໄມ້ແຫ່ງຊີວິດນັ້ນໄດ້.